12th ཀླཱས་སི་ཕྲུ་གུ་ཚང་མ་ལ་ཇུ་ལེ། ད་ང་ཏང་ཀེ་མི་ཀལ་རི་ཨེག་ཤན་གུན་སི་ཊར་ཊ་ཅོ་ཅེ་ནོག། ཀེ་མི་ཀལ་རི་ཨེག་ཤན་གུན་སི་ཊར་ཊ་ཅོ་སང་ང་ལ་ང་ཏང་ཊོ་པིག་ཆུང་ཅིག་བུ་ན་ཏང་སྟོད་ nature of CX bond ཟེར་ཏེ། ཏེ་ nature of CX bond བོ་ཅི་འདུག་ཟེར་ན་ CX bond ཀར་བོན་ཞིག་ཀ་ཧེ་ལོ་ཇན་ཞིག་ཡོང་འདུག། ཏེ་ང་ཏང་ཨལ་ཀའིལ་ཧེ་ལའིཌ་ཨིན་འགྲོ་ཡ་ཨེ་རའིལ་ཧེ་ལའིཌ་ཨིན་འགྲོ། ཧེ་ལོ་ཨལ་ཀེནས་ཨིན་འགྲོ་ཡ་ཧེ་ལོ་ཨེ་རིནས་ཨིན་འགྲོ་ཉིས་ཀའི་ནང་ཡོང་འདུག། ཏེ་ཁོང་གི་ནེ་ཅར་བོ་ཀ་ཟུག་ཞིག་ཡོང་འདུག་ཟེར་ན། སིནས་ X པོ་ང་ཏང་ཅི་ནོག། ཨི་ལེག་ཊྲོ་ནེ་གེ་ཊིབ་ཨེ་ལི་མེནཊ་ཅིག་ནོག། ཏེ་ཕི་ཡ་ X has slight negative charge. ཁོ་ཨི་ལེག་ཊྲོནས་གུན་ཁོ་རི་སའིཌ་ལ་འཐེན་ཏེ་བོར་ར་ནོག། ཡང་ཀར་བོན་བོ་པོ་ཟི་ཊིབ་ཅརཇ་ཡོང་འདུག། Delta positive charge, slight positive charge ཡོང་འདུག། ཏེ་ཁོའི་ཀ་པོ་ཟི་ཊིབ་ཁོའི་ཀ་ནེ་གེ་ཊིབ་ཡོད་ཅེས་པའི་བཞག་སྟེ་ནིའུ་ཀི་ལིའོ་ཕའིལ་ཞིག་ཨི་ཀར་བོན་སེན་ཊར་བོའི་ཀ་ཨ་ཊེག་བཏང་ཉན་ཅེས་འདུག། གལ་ཏེ་སྐབས་སུ་ཡོ་ཨ་ཊེག་བཏང་ན་ཧེ་ལོ་ཇན་གུན་ང་ཏང་གུཌ་ལི་ཝིང་གུ་རུབ་ཨིན་ནོག་ཟེར། ཧེ་ལོ་ཇན་བོ་ཕི་ལོག་བིང་སྟེ་ཆ་རུག། ཏེ་ནེ་ནིའུ་ཀི་ལིའོ་ཕའིལ་ཞིག་གི་ཧེ་ལོ་ཇན་བོ་སབ་སི་ཊི་ཊིའུཊ་ཅོས་བཏང་པ་སང་ནི་གོ་མའི་རི་ཨེག་ཤན་ནི་མིང་བོ་ང་ཏང་ནིའུ་ཀི་ལིའོ་ཕི་ལིག་སབ་སི་ཊི་ཊིའུ་ཤན་རི་ཨེག་ཤན་ཟེར་ཏེ་བོར་ཏེ་ནོག་ལེ། ད་ཏེ་བོ་ང་ཏང་ཀ་ཟུག་ཞིག་ག་ཆ་རུག། ཏེ་བོའི་མེ་ཀ་ནི་ཛམ་བོ་ཌིས་ཀས་ཅོ་ཨིན། མེ་ཀ་ནི་ཛམ་ང་ཏང་ཊའིཔ་གཉིས་འདུག། SN1 མེ་ཀ་ནི་ཛམ་ནང་ SN2 མེ་ཀ་ནི་ཛམ་ཟེར་ཁན་གཉིས་འདུག་ལེ། ད་ S པོ་ཅི་ནོག། N ཅི་ནོག། 1 ཅི་ནོག། 2 ཅི་ནོག། ཏེ་གུན་ང་ཏང་གོ་མ་ཌིས་ཀས་ཅོས་ཏེ་ཨིན། མེ་ཀ་ནི་ཛམ་གུན་ང་ཏང་སྟིང་བོ་ཌིས་ཀས་ཅོ་ཨིན། S པོ་སབ་སི་ཊི་ཊིའུ་ཤན་ལ་ཟེར་ཏེ་ནོག། N བོ་ནིའུ་ཀི་ལིའོ་ཕའིལ་ལ་ཟེར་ཏེ་ནོག། ཡང་ 1 བོ་ཡུ་ནི་མོ་ལི་ཀུ་ལར། ཏེ་ན་ཙོགས་ལ་ཨིན་ན་སབ་སི་ཊི་ཊིའུ་ཤན་ནིའུ་ཀི་ལིའོ་ཕའིལ་ནང་བའི་མོ་ལི་ཀུ་ལར་ལེ། ད་ཡུ་ནི་མོ་ལི་ཀུ་ལར་ནང་བའི་མོ་ལི་ཀུ་ལར་ཅི་ཟེར་ནོག་ཟེར་ན་ཏེ་ཕི་ཡ་ངས་ཨི་ཀ་ཨེག་ཛམ་པལ་ཅིག་ནན་ཏེ་ཡོད། རི་ཨེག་ཤན་ཅིག་ཡོད་དོ་ང་ཏི་ལ་ A plus B gives products. ཏེ་ཁོའི་ speed of the reaction with time ཡ་ rate of the reaction ཟེར་ནོག་ཏེ་བོ་ལ། ཏེ་ rate of the reaction བོ་ཀ་ཟུག་ཕི་ཡ་ནོག་ཟེར་ན་ཕིང་ཅེས་སི་ང་ཏང་ཅེབ་ཊར་ནམ་བར་ 3 ནང་ཨ་ན་ང་ཏང་ part 1, chemistry book part 1 ནང་ཨི་གུན་ཀ་ཟུག་ཕི་ཡ་ཏེ་གུན་ང་ཏང་ལབས་ཏེ་ཡོད། ཏེ་བོ་ཉེ་ཞ་ཨི་ཀ་ཙ་ཅིག་ཨའི་ཌི་ཡ་ཞིག་བོར་ན་འགྲིག་གི། A ནང་ B བོ་རི་ཨེག་ཤན་ཅིག་ཅོས་ཏེ་པྲོ་ཌག་གྲུབ་འདུག། ཏེ་ནེ་ཁོའི་ཙམ་ཞིག་ཁོའི་རེཊ་པོ་ཕིང་ཅེས་ speed with respect to time. ཏེ་བོ་ཕིང་ཅེས་ཕི་ཡ་ང་ཏང་ཅི་ཅོ་རུག། རེཊ་པོ་ཨི་ཟུག་ཤིག་ཕིང་ཉན་ནོག། K into concentration of the reactants. K into concentration of the reactants ཟེར་ཁན་ཅིག་ང་ཏང་ཨི་ཀུ་ཨེ་ཤན་ཅིག་འདུག། ད་ཨི་ནང་ཅི་འདུག། ཨི་ཨི་ཀུ་ཨེ་ཤན་བོའི་ནང་ང་ཏང་ཅི་འདུག་ཟེར་ན་རེཊ་པོ་སུའི་ཀ་ཌི་པེན་ཌ་ཆ་རུག། A ནང་ B བོའི་ཀོན་སེན་ཊྲེ་ཤན་ཉིས་ཀའི་ཀ། A ནང་ B ཅི་ནོག། རི་ཨེག་ཊེནཊ། So rate of the reaction depends on concentration of two reactants. Concentration of reactant ཨེ་ཀོན་སེན་ཊྲེ་ཤན་ཉིས་སི་ཀ་ཌི་པེན་ཌ་ཆ་ན་ཏེ་ནེ་ང་ཏང་ཏེ་གུན་ལ་ཏེ་ཙོགས་གུན་ལ་བའི་མོ་ལི་ཀུ་ལར་ཟེར་ནོག། ཨ་དར་ཝའིས་གལ་ཏེ་སྐབས་སུ་ rate of the reaction depends on concentration of one reactant, then it is known as unimolecular. ད་ཨི་བོའི་ནང་ SN1 ཟེར་ཁན་བོའི་ཀ་ rate of reaction concentration རི་ཨེག་ཊེནཊ་ཨེ་ཀོན་སེན་ཊྲེ་ཤན་ཅིག་ཅིག་གི་ཀ་མ་ཌི་པེན་ཌ་ཆ་མེད་ཀྱག། ཨི་བོའི་ནང་ཉིས་སི་ཀ་ཆ་ཀྱག། འོ་ཏེ་བོ་ཟེར་ཏེ་ནོག་ལེ། ད་ཏེ་ནེ་ང་ཏང་ཨི་ SN1 ནང་ SN2 གུན་ནི་ནང་ཀ་ཟུག་ཀ་ཟུག་རེ་སི་ཊེཔས་གུན་འགྲུལ་འདུག་ཏེ་བོ་ང་ཏང་སྟན། SN1 བོ་ two step mechanism ཅིག་ནོག། སི་ཊེཔ་གཉིས་ཡོད་ཁན་ཅིག། 1 ཟེར་ན་པོ་ 1 ཨིན་ནོག་མ་ས་མེད་ལེ། And SN2 mechanism བོ་ it's a one step mechanism. ཏེ་བོ་ང་ཏང་ཌིས་ཀས་ཅོ་ཨིན། ད་ཀ་ཟུག་རེ་ཡ་ཅི་ཆ་ཀྱག། ཝན་སི་ཊེཔ་ནང་ two step. གལ་ཏེ་སྐབས་སུ་ང་ཏི་ལ་ཨལ་ཀའིལ་ཧེ་ལའིཌ་ཙོགས་གུན་སིམ་པལ་རིགས་ཡོད་ན། ཨི་ཀར་བོན་བོ་ཀ་བོའི་ཀ་ཧེ་ལོ་ཇན་ཡོད་ཏེ་གུན་ནི་ཀ་གུ་རུབ་གུན་ཆུང་ཆུང་རིགས་མ་ནེ་མེད་ན། ཧའི་ཌྲོ་ཇན་ཙོགས་རིགས་མ་ནེ་མེད་ན། ཏེ་ནེ་ཨི་ནིའུ་ཀི་ལིའོ་ཕའིལ་བོ་རྒྱབ་ནེ་ཡོངས་ཏེ་ཨི་ཀ་ཨ་ཊེག་བཏང་ཉན་འདུག། ཅི་ཟེར་ན་ཁོ་ཏེ་ཙམ་ཆེན་མོ་མེད་ཀྱག་ཧའི་ཌྲོ་ཇན། ཏེ་ནེ་ཨི་ནིའུ་ཀི་ལིའོ་ཕའིལ་བོའི་ཨི་ཀར་བོན་བོའི་ཀ་ཅིག་ཨ་ཊེག་བཏང་ན་ཁོ་ཕི་ལོག་བིང་འདུག། ཏེ་བོའི་ནང་གཞུང་བོའི་ནང་ང་ཏང་ཨིན་ཊར་མི་ཌི་ཡེཊ་སི་ཊེཇ་ཅིག་གྲུབ་པ་ནོག། ཏེ་བོ་ང་ཏང་ཌིས་ཀས་ཅོ་ཨིན་ལེ། ཏེ་ནེ་ང་ཏང་ཅི་ཐོབ་ཅེ་ནོག། ནིའུ་ཀི་ལིའོ་ཕའིལ་བོ་ཡོང་དོ་ནེ་ཡོངས་ཏེ་ཁོའི་ཨ་ཊེག་ཅིག་བཏང་ཀློ་རིན་ཕི་ལོག་བིང་སབ་སི་ཊི་ཊིའུ་ཤན་སོང་ཡོ་ནིའུ་ཀི་ལིའོ་ཕི་ལིག་སབ་སི་ཊི་ཊིའུ་ཤན་རི་ཨེག་ཤན་སོང་། གལ་ཏེ་སྐབས་སུ་ང་ཏི་ལ་ཀ་ཀར་བོན་བོའི་ཀ་ཧེ་ལོ་ཇན་ཡོད་ཏེ་བོའི་ཀ་གུ་རུབ་གུན་ཆེན་མོ་རིགས་ཡོད་ན། མི་ཐའིལ་ཡོད་འགྲོ་ཡ་མི་ཐའིལ་ལས་སང་ཆེན་མོ་ཡོད་འགྲོ། ངས་ཨི་ཀ་མི་ཐའིལ་གསུམ་བོར་ཏེ་ཡོད་ལེ། ཏེ་ཟ་ནེ་ང་ཏང་ཨི་ཀ་ CHHH ཡོད་ཀྱག། སི་ཊེ་རིག་ཧིན་ཌྲེན་སི་བཞག་སྟེ་ཨི་ནིའུ་ཀི་ལིའོ་ཕའིལ་བོ་ཡང་ནེ་ཨ་ཊེག་བཏང་ཉན་མ་ནོག། ཅི་ཟེར་ན་ཨི་ཚང་མ་ H ཡོད་ཀྱག་པ་ཟུག་པེས་ཏེ་བྲིས་ན་བོན་ཌ་གུན་དག་ས་ད་ང་ཏང་ཀོ་པི་ཀ་བྲིས་བཏང་སྟེ་ནོག་ཟུག་ཅོས་ཏེ་ CHHH ཅོས་ཏེ་ཨི་ཀ་ནེ་ཡང་ CHH ཡོད། ཨི་ཧའི་ཌྲོ་ཇན་ནི་ཁོ་རང་སི་པེས་ཤིག་ཨོ་ཀུ་པའི་ཅོ་ཅེ་ནོག། ཨི་ནེ་ཡང་ཡོང་ཉན་ཅེ་མི་རུག། ཨི་ཡང་ནེ་ཡང་ཡོང་ཉན་ཅེ་མི་རུག། ཏེ་ཀེས་པའི་ནང་ཨི་ཙོགས་ལ་རི་ཨེག་ཤན་ཆ་ཅེས་མི་རུག། ཏེ་ནེ་ང་ཏང་ཅི་ཆ་དགོས་འདུག་ཟེར་ན། གོ་མའི་སི་ཊེཔ་པའི་ནང་ང་ཏང་ཅི་ཆ་རུག་ཟེར་ན། ཨི་ཀམ་པའུན་ཌ་བོ་ཀ་ཨལ་ཀའིལ་ཧེ་ལའིཌ་བོ་ང་ཏི་ལ་ཨི་ཟུག་ཤིག་ཡོད་པིན། ཁོའི་ཀ་ནེ་ཀློ་རིན་ཅིག་ཕི་ལོག་བིང་འདུག། It's a very slow step. ཁོའི་ཀ་ནེ་ཀློ་རིན་ཕི་ལོག་བིང་། ཨི་ལེག་ཊྲོན་ཉིས་ཀོ་ཁུར་ཏེ་ཡོངས་པ། ཨི་ལེག་ཊྲོན་གཅིག་པོ་ད་ཁུར་ཨིན་མིན་གཅིག་པོ་ཁོའི་ཀ་ནེ་ཁུར་ཏེ་ཡོངས་པ་ནེ་གེ་ཊིབ་ཅརཇ། ཡང་ཀར་བོན་ནི་ཀ་ཅི་ཡོངས་ལེ་པོ་ཟི་ཊིབ་ཅརཇ། ཡུ་ཅི་ཡ་གྲུབ་ཏེ་ནོག། ཅི་ཟེར་ན་ it's a tertiary carbocation. འོ་ད་ཊར་ཤི་རི་ཀར་བོ་ཀེ་ཊན་གུན་སི་ཊེ་བལ་ཡོང་བ་མེད་པིན་ན་ཏེ་ཕི་ཨི་སི་ཊེཔ་པོ་ཆ་རུག་ཟེར་ཏེ་ནོག། ཏེ་ན་ཙོགས་ལ་ང་ཏང་སི་ཊེབ་གཉིས་པའོ་ཏེ་ནེ་ང་ཏང་ཅི་ཆ་ནོག་ཟེར་ན་ད་དག་ས་ང་ཏང་ཨི་ཀ་ཀར་བོ་ཀེ་ཊ་ཡན་གྲུབ་ཁན་བོའི་ཀ་ཏེ་ནེ་ཕི་ལོག་ནེ་ཡོད་ཁན་ནི་ནིའུ་ཀི་ལིའོ་ཕའིལ་ཅིག་ཨ་ཊེག་བཏང་དུག། ནེ་གེ་ཊིབ་ཅིག་པོ་ཟི་ཊིབ་ཅིག་ཨེག་དམ་ཨ་ཊེག་བཏང་ཆ་ནོག། It's a fast step. ཏེ་ནེ་ནིའུ་ཀི་ལིའོ་ཕའིལ་བོ་ཨི་ངོས་དོ་ནེ་ཡོང་ནའང་ཉན་དུག། ཨི་ངོས་དོ་ནེ་ཨི་ན་པྲོ་ཌག་གཉིས་ཐོབ་པ་ཀྱག། གལ་ཏེ་སྐབས་ཐོག་ང་ཏང་ཀ་སའིཌ་པེ་ཀ་ཧེ་ལོ་ཇན་ཡོད་ཏེ་བོའི་ཨོ་པོ་ཟིཊ་པེ་ཀ་ནེ་ནིའུ་ཀི་ལིའོ་ཕའིལ་ཡོངས་པ་སང་ཏེ་བོ་ཨིན་ཝར་ཞན་ཟེར་ནོག། ཨི་ངོས་དོ་ནེ་ཡོང་ན་ཀ་སའིཌ་པེ་ཀ་ཧེ་ལོ་ཇན་ཡོད་པིན་ཏེ་ན་སའིཌ་ནེ་ནིའུ་ཀི་ལིའོ་ཕའིལ་ཨ་ཊེག་བཏང་ན་ཏེ་བོ་རི་ཊེན་ཤན་ཏེ་ན་ཟུག་གི་པོ་ཟི་ཤན་བོ་ཁོའི་ཀོན་ཕི་གུ་རེ་ཤན་བོ་ཏེ་ན་ཟུག་བོར་ཏེ་དུག། ཏེ་བོ་རི་ཊེན་ཤན་ཟེར་ཏེ་ནོག། ཁོའི་ཀོན་ཕི་གུ་རེ་ཤན་ནེ་ན་ཅེན་ཇ་ཡོངས། ཀ་སའིཌ་པེ་ཀ་ཧེ་ལོ་ཇན་ཡོད་ད་ཏེ་བོའི་ཨོ་པོ་ཟིཊ་སའིཌ་པེ་ཀ་ནིའུ་ཀི་ལིའོ་ཕའིལ་ཡོངས་ཏོག་ཟེར་པ་ཏེ་བོ་ཨིན་ཝར་ཞན་ཟེར་ཆེ་ནོག་ལེ། ད་ཡུ་ང་ཏང་ཨི་ཟུག་རེ་མེ་ཀ་ནི་ཛམ་གུན་བཏང་སྟེ་ནོག། ཏེ་ནེ་དག་ས་ཏེ་ངའི་ཝན་སི་ཊེབ་མེ་ཀ་ནི་ཛམ་ཀའོ་ SN2 མེ་ཀ་ནི་ཛམ་ཨིན། ཏེའོ་ངའི་ཨི་ཟུག་ཤེས་ཅོས་ཏེ་མི་རོ་ལེ་ཁས་པོ་ཌི་ཊེལ་ཙ་ཅིག་ཁོ་ཨི་ལེ་བོ་རེཊ་ཅོས་བཏང་ན་ང་ཏང་ནིའུ་ཀི་ལིའོ་ཕའིལ་ཅིག་གི་ཨི་ཀར་བོན་སེན་ཊར་རི་ཀ་ཨ་ཊེག་བཏང་ནོག་ཅི་ཟེར་ན་ཨི་ཀ་ཌེལ་ཊ་པོ་ཟི་ཊིབ་ཅར་ཇ་ཡོད་ཀྱག། ཏེ་ནེ་ཨི་ཧེ་ལོ་ཇན་བོ་ཕི་ལོག་བི་ཡ་ནོག་ཟེར་ཁན་ཅིག་གོ་མ་ཆའོ་ཅི་ཆ་ཀྱག། ནིའུ་ཀི་ལིའོ་ཕའིལ་ཨི་ཀ་ནེ་ཨ་ཊེག་བཏང་བཏང་ཀྱག། यहाँ से बॉन्ड बन भी रहा है। ཏེ་ན་ཙོགས་ས་ཨི་ངོས་དོ་ནེ་ཨི་བོན་ཌ་བོ་ཆག་ཨང་ཆག་དུག། ཨི་ནེ་བོན་ཌ་གྲུབ་ཨང་གྲུབ་དུག། ཨི་ནེ་ཆག་ཨང་ཆག་དུག། ཨི་ཊྲན་ཟི་ཤན་སི་ཊེཊ་ཅིག་ཙོགས་ཤིག་ཡང་ང་ཏང་ཨི་ཟུག་ཤེས་ལྟ་ན་ནོག་ལེ། ཏེ་ནེ་ང་ཏང་ཨལ་ཊི་མེཊ་ལི་ཅི་ཆ་ཀྱག་པྲོ་ཌག་ཏེ་ན་ཏེ་ནེ་ཀློ་རིན་བོ་བིང་སྟེ་ནིའུ་ཀི་ལིའོ་ཕའིལ་བོ་ཨི་ཀ་ཡོངས་ཏེ་ཨི་པྲོ་ཌག་བོ་ཐོབ་དུག་ཟེར་ཏེ་ནོག། ནིའུ་ཀི་ལིའོ་ཕའིལ་བོའི་ཧེ་ལོ་ཇན་བོ་རི་པི་ལེས་ཅོས་ཏེ་ནོག། ཨི་བོ་ནོག་ལེ་ SN2 མེ་ཀ་ནི་ཛམ། ད་ངས་དག་ས་མ་ལོ་ལེ་ཀི་ཝན་བོ་ཅི་ཟེར་ཏེ་ནོག་ཡང་ཊུ་ཅི་ཟེར་ཏེ་ནོག། ཅི་ཟེར་ན་ rate of the reaction ལ་ལྟས་ཏེ་ཕི་ཡ་ནོག་ཟེར་ཏེ་ང་ཏང་ཨི་ཀ་ཨེག་ཛམ་པལ་ཅིག་བཏང་སྟེ་ཡོད་པིན། གལ་ཏེ་སྐབས་ཐོག rate of reaction depends on concentration of two reactants, then it is bimolecular, and rate of reaction depends on concentration of one reactant ཡོད་ན་ཏེ་ནེ་ཝན་ཡུ་ནི་མོ་ལི་ཀུ་ལར་ཟེར་ནོག། ཏེའོ་ང་ཏང་ཌིས་ཀས་ཅོ་ཅེ་ནོག། जैसे SN1 ནི་ཀེས་སི་ན་SN1 ནི་ཀེས་སི་ན་ང་ཏང་སི་ཊེབ་གཉིས་ཡོད་པིན་ལེ་ཡུ་ནོག་ལེ། སི་ཊེབ་གཅིག་པོ་ཡུ་ནོག། སི་ཊེབ་གཅིག་པོ་ཡུ་ནོག། SN2 ན་སི་ཊེབ་གཅིག་གཅིག་མ་ནེ་མེད། ད་ཨི་ན་ང་ཏང་ rate of the reaction ཀ་ཟུག་ཕིན་ཨིན་ན་ད་ rate of the reaction ཕིང་ཅེས་ལ་མོ་དུག། རེཊ་ཕིང་ཅེ་ནོག། Rate is equal to K into concentration of reactant ཟེར་ན་རི་ཨེག་ཊན་གཉིས་དུག་ལེ། CH3Cl རི་ཨེག་ཊན་གཅིག་ཡུ་རི་ཨེག་ཊན་གཅིག་ཡང་ཨི་ཀ་ནེ་ནིའུ་ཀི་ལིའོ་ཕའིལ་ཅིག་ཡང་དུག། ནིའུ་ཀི་ལིའོ་ཕའིལ་ཅིག་ཡང་དུག། ཏེ་ཕི་ཡ་ཁོའི་རེཊ་པོ་ཙ་མེ་ཀ་ concentration of the reactant ཙ་མེ་ཀ་ཌི་པེན་ཌ་ཆ་རུག་གཉིས་སི་ཀ། ཏེ་ཕི་ཡ་ it is bimolecular. ཨི་བོའི་ནང་ང་ཏང་ཅི་དུག་ཟེར་ན་ཨིན་ན་རི་ཨེག་ཤན་ཁོ་རང་སི་ཊེབ་གཉིས་དུག། ཏེ་རི་ཨེག་ཤན་སི་ཊེབ་གཉིས་ཡོད་ན་ཏེ་ན་རེཊ་པོ་ཀ་སི་ཊེབ་པེ་སྟན་ན་ནོག་ཟེར་ན་རེཊ་པོ་སི་ལོ་སི་ཊེབ་པེ་སྟན་ན་ནོག། ཅི་ཟེར་ན་ rate determining step is the slowest step ཟེར་ཏེ་བྲིས་ཏེ་ཡོང་ཅན་ནེ། སི་ལོ་སི་ཊེབ་པོ་གང་ཨིན་ནང་ཏེ་བོའི་རེཊ་པོ་ཕིང་ན་ཨོ་ཝར་ཨོལ་རི་ཨེག་ཤན་ནི་ང་ཏང་རེཊ་པོ་བི་ཡ་ནོག། ཏེ་ཨི་སི་ལོ་སི་ཊེབ་པོ་ཡུ་མི་རུ་བ། ཏེ་ན་རི་ཨེག་ཊན་ཙམ་དུག་གཅིག་གཅིག་མ་ནེ་མི་རུག། ཏེ་ང་ཏང་ rate of the reaction ཕིང་ཟེར་ན་ rate is equal to K into concentration of CH3 whole 3 CCl ཟེར་པ་ཀོན་སེན་ཊྲེ་ཤན་གཅིག་གཅིག་མ་ནེ་མི་རུག་ལེ། ཏེ་ཕི་ཡ་ཡུ་ཅི་ནོག་ཡུ་ནི་མོ་ལི་ཀུ་ལར་ཟེར་ཏེ་ནོག། ཏེའོ་ངས་ཨི་ཀ་ཌིས་ཀས་ཅོས་ཏེ་ཡོད། Rate of the reaction SN1 ནི་ཀེས་སི་ན་ཡུ་ SN2 ཀེས་པོ་ནོག། SN1 ནི་ཀེས་སི་ན་ rate of the reaction depends on concentration of one reactant. ཏེ་ཕི་ཡ་ང་ཏང་ SN1 ཟེར་ཏེ་ནོག། ཡང་ SN2 ཀེས་སི་ཨེག་ཛམ་པལ་བོ་ལྟ་ན་ rate of the reaction depends on concentration of two reactant. ཏེ་ཕི་ཡ་ཁོ་ SN2 ཟེར་ཏེ་ནོག་ལེ། འོ་ཏུག་ཤིག་ཡོད་ཀྱག། ད་ཨི་བོའི་ཀ་ང་ཏང་ཉམ་པོ་ཀོས་ཅན་ཅིག་ཡང་ཨི་ཀ་ཌིས་ཀས་ཅོས་ཏེ་ཨིན། Among the given compounds, predict whether the nucleophilic substitution reaction takes place through SN1 or SN2. ཨི་གི་ཝན་ཀམ་པའུནཌ་གུན་ནི་ན་ SN1 ནེ་རི་ཨེག་ཤན་ཆེ་ན་ཀི་ SN2 ནེ་རི་ཨེག་ཤན་ཆེ་ན་ནིའུ་ཀི་ལིའོ་ཕའིལ་ལི་གལ་ཏེ་སྐབས་ཐོག་རི་ཨེག་ཤན་ནིའུ་ཀི་ལིའོ་ཕི་ལིག་སབ་སི་ཊི་ཊུ་ཤན་རི་ཨེག་ཤན་ཆ་ཆེ་ན་ SN1 ནེ་ཆ་འོག་ཀི་ SN2 ནེ་ཆ་འོག་ཏེའོ་ང་ཏང་ཌིས་ཀས་ཅོ་ཨིན་ལེ། ད་ཏེ་རིང་ང་ཏང་ཨི་སིམ་པི་ལི་སི་ཊྲག་ཅར་གུན་ལ་ལྟ་ན་ནིའུ་ཀི་ལིའོ་ཕའིལ་ལི་ཁ་ཏང་ཨི་གི་ཅི་ཟེར་ན་ཨི་ཀ་ཧའི་ཌྲོ་ཇན་གཉིས་དུག། H2 མི་རུ་ལེ། ཏེ་ཕི་ཡ་ནིའུ་ཀི་ལིའོ་ཕའིལ་ཅིག་ཨ་ཊེག་བཏང་སྟེ་ཀློ་རིན་བིང་ཉན་ཅེས་སི་ཅན་སི་དུག། པྲོ་བེ་བི་ལི་ཊི་དུག། ཨི་བོའི་ནང་དུག། ནིའུ་ཀི་ལིའོ་ཕའིལ་ལི་ཨ་ཊེག་ཅིག་ཅིག་བཏང་ན་ཨི་ཀར་བོན་བོའི་ཀ་ Cl ཕི་ལོག་བིང་འོག། ཅི་ཟེར་ན་ཧའི་ཌྲོ་ཇན་གུ་རུབ་གཉིས་དུག། ཀར་བོན་ཅིག་ཨི་ཀ་ཧའི་ཌྲོ་ཇན་ཅིག་ཨི་ཀ་ཧའི་ཌྲོ་ཇན་ཅིག་ན་ཨི་ཀ་ CH double bond CH2 ཡོད་ན་ཨི་ཀ་ཧའི་ཌྲོ་ཇན། ཨི་ཀ་ཧའི་ཌྲོ་ཇན། ཡང་ནེ་ནིའུ་ཀི་ལིའོ་ཕའིལ་ཡོང་ཉན་ཅེས་ཡོད་དེ་ནོག། ཅི་ཟེར་ན་ཨི་གུན་བལ་ཀི་གུ་རུབ་མེད་དེ་ནོག། ཁོང་སི་ཀའི་བར་ནེ་ནིའུ་ཀི་ལིའོ་ཕའིལ་ཅིག་ཡོང་ན་ཏེ་ནེ་ཨི་ཀློ་རིན་བོ་ཕི་ལོག་བིང་ཉན་ཅེས་ནོག། འོ་ཏེ་ཟུག་ཡོང་ན་ང་ཏང་ཏེ་སྟེ་ཨི་ཟུག་པ་མེ་ཀ་ནི་ཛམ་བོ་ཅི་ཟེར་པིན་ SN2། མ་གར་ཨི་ན་ SN2 ཆ་མ་ནོག་ཟེར་དུག། ཅི་ཕི་ཆ་མ་ནོག་ཟེར་ན་ཨི་ཀ་ང་ཏང་རི་ཟན་བཏང་སྟེ་ཡོད་ཀྱག། ད་ཡུ་ SN1 ནི་ཐྲུ་ཆ་རུག་ཟེར་ཀྱག། SN2 ཐྲུ་ཆ་མི་རུག། SN1 ནི་ཐྲུ་ཆ་རུག། ད་ SN1 ནི་ཐྲུ་ཅི་ཆ་རུག་ཟེར་ན་ང་ཏང་ཅིག་ལྟ་ན་ SN1 ནི་ནང་གོ་མ་ཅི་ཆ་པིན། ཀློ་རིན་ཡ་ཧེ་ལོ་ཇན་གུན་ཕི་ལོག་བིང་སྟེ་ཀར་བོ་ཀེ་ཊ་ཡན་ཅིག་གྲུབ་པ་མེད་ད། ཏེའོ་གྲུབ་སྟེ་ནོག་ལེ། ཨི་ཀ་ནེ་ཀློ་རིན་བོ་ཕི་ལོག་ཕིང་ན་ཁོའི་ཨི་ལེག་ཊོན་གཉིས་ན་པོ་ནེ་གེ་ཊིབ་ཅརཇ། ཀར་བོན་ནི་ཀ་པོ་ཟི་ཊིབ་ཅརཇ་ཡོངས། ཏེ་ན་ཙོགས་ལ་ཨི་བོའི་ནང་ཡོང་ཅེ་ནོག། CH2འི་ཀ་པོ་ཟི་ཊིབ་ཅརཇ། Cl ནེ་གེ་ཊིབ་ཅརཇ་ཁུར་ཏེ་ཕི་ལོག་བིང་ཅེ་ནོག། གོ་མའི་སི་ཊེབ་པོ། ད་ཡུ་ཅི་ཆ་ཀྱག། Because of stability due to resonance. ཨི་ཀ་གྲུབ་ཁན་ནི་ཨི་ཀར་བོ་ཀེ་ཊ་ཡན་ནང་ཨི་ཀར་བོ་ཀེ་ཊ་ཡན་བོ་རེ་ཟོ་ནེན་སི་བཞག་སྟེ་སི་ཊེ་བལ་ཆ་རུག། ཏེ་ཕི་ཡ་ཁོ་ཧེ་ལོ་ཇན་བོ་ཕི་ལོག་བིང་ནང་ཁོ་རང་ནང་ཁོ་རང་སི་ཊེ་བལ་ཆ་ན་ཏེ་ནི་ཅི་མ་གྲུབ་པ། ནིའུ་ཀི་ལི་ཡོ་ཕའིལ་ཅིག་ཡོངས་ཏེ་ཨི་བོ་ཨ་ཊེག་བཏང་སང་ཁོ་རང་ནང་ཁོ་རང་བའང་སི་ཊེ་བལ་ཆ་ལ་ང་ལ་སུ་ཡང་ཨ་ཊེག་མ་བཏང་ཁོ་རང་སི་ཊེ་བལ་ཆ་ཅེས་སི་ཁོའི་ནང་ཅན་སེས་འདུག་ཟེར་པ་སང་ཏེ་ནེ་ཁོའི་ནང་ SN1 ཆ་ནོག་ཟེར་ཏེ་ཏེ་ཕི་ཡ་རི་ཟན་བཏང་སྟེ་ནོག། ད་ཨི་བོའི་ནང་ཀ་ཟུག་ཞིག་འདུག་ཟེར་ན། ཇེ་སེ་ཨི་ཀ་པོ་ཟི་ཊིབ་ཅརཇ་མང་སྟེ་ལེ་ཨི་ཌབ་བལ་བོན་ཌ་བོ་ཨི་ཀ་ཅིག་ཤིཕ་ཊ་ཆ་ན་པོ་ཟི་ཊིབ་ཅརཇ་ཨི་ཀ་ལེབ་འདུག། ཏེ་ཀ་ཟུག་ལེབ་ཏེ་ཨེ་ལེག་ཊོན་གཉིས་འདུག། ཨི་ཀ་ཨེ་ལེག་ཊོན་གཉིས། ཨི་ཀར་བོན་ཨི་ཨེ་ལེག་ཊོན་བོ་ཨི་ན་ཀ་འདུག། ཨི་ཀར་བོན་ནི་ཨེ་ལེག་ཊོན་བོ་ཁོའི་ཁུར་ཏེ་ཁྱེར་ཏེ་ཨི་ཀ་ལེབ། ནེ་གེ་ཊིབ་པོ་ཟི་ཊིབ་ནིའུ་ཊྲལ། ཨི་ཀ་ནེ་ཨེ་ལེག་ཊོན་ཁྱེར་ཏོག་ཟེར་པ་ཁོའི་ཀ་པོ་ཟི་ཊིབ། So these are the two resonating structure of this carbocation. ཏེ་ན་ཙོགས་ལ་ཨི་བོའི་ནང་ང་ཏང་རེ་ཟོ་ནེ་ཊིང་སི་ཊྲག་ཅར་ཨི་ཚང་མ་གྲུབ་པ་ལ་ལེ། ཙམ་ཞིག་ང་ཏང་རེ་ཟོ་ནེ་ཊིང་སི་ཊྲག་ཅར་མང་པོ་གྲུབ་པ་ཏེ་ཙམ་ཞིག་སི་ཊེ་བལ་ཆ་ནོག། ཏེ་ཕི་ཡ་ང་ཏང་ཨི་སི་ཊྲག་ཅར་གཉིས་ཀོ་ཏེ་ན་ཧེ་ལོ་ཇན་བོ་ང་ལ་ཕི་ལོག་བིང་འདུག། ཏེ་ནེ་ཀར་བོ་ཀེ་ཊ་ཡན་བོ་གྲུབ་འདུག། ཏེ་ཟུག་ཞིག་ཆ་ན་ཏེ་ནེ་མེ་ཀ་ནི་ཛམ་བོ་ཨ་ཅི་ཟེར་ནོག། SN1 མེ་ཀ་ནི་ཛམ་ཟེར་ནོག། ཡུ་རི་ཟན་བོ་འོ་ཏེ་བཏང་སྟེ་ནོག་ལེ། འོ་ཟུག་ཞིག་ཆ་ཀྱག། ཏེ་ན་ཙོགས་ལ་ཨིན་ན་ཅེབ་ཊར་རི་ནང་ང་ཏང་ཡང་ཀུ་ཨེས་ཅན་ཅིག་ཡོད་ལེ། Which among the following compounds undergo faster SN1 reaction? SN1 རི་ཨེག་ཤན་ཨི་ཀམ་པའུན་ཌ་ནང་ཨི་ཀམ་པའུན་ཌ་གཉིས་ཀའི་ནང་ནེ་ SN1 ཕཱསཊ་པོ་སུའི་ནང་ཆ་འོག་ཟེར་ན། SN1 ཆ་ནོག་ཟེར་ན་ང་ཏང་ཅི་ཅོ་ཡོད་པིན། ཧེ་ལོ་ཇན་བོ་ཕི་ལོག་ཕིངས་ཏེ་ཡོད་པིན། ཏེ་ནེ་ཀར་བོ་ཀེ་ཊ་ཡན་ཅིག་གྲུབ་ཅོ་ཡོད་པིན། ཨི་བོའི་ནང་ཨི་ཀློ་རིན་བོ་ཕི་ལོག་ཕིངས་བཏང་ན་ཀར་བོ་ཀེ་ཊ་ཡན་བོ་ང་ཏང་ཡུ་མི་འགྲོ་བ་ག། CH3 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 ཨི་ཀ་C། ཨི་ཀ་པོ་ཟི་ཊིབ་ཅརཇ་ཡོང་ཅེ་ནོག་ཅི་ཟེར་ཀློ་རིན་བིང་ཏོག། ཏེ་ཨི་ཀ་གྲུབ་ཁན་ནི་ཀར་བོ་ཀེ་ཊ་ཡན་བོ་ཅི་འདུག། ཊར་ཤི་རི་ཀར་བོ་ཀེ་ཊ་ཡན། ཏེ་ན་ཙོགས་ལ་ཨི་ཀ་ནེ་ཡོད་ཁན་བོ་ CH3 CH2 CH ཨི་ཀ་ CH ཡོང་ཅེ་ནོག། ཀློ་རིན་བོ་ཕི་ལོག་བིང་ན་ཀློ་རིན་ཨི་ཀ་ནེ་གེ་ཊིབ་ཅརཇ། ཨི་ཀར་བོན་ཨི་ཀ་པོ་ཟི་ཊིབ་ཅརཇ། CH2 CH3། ཨི་ཀར་བོན་བོ་སེ་ཀེན་ཌ་རི་ཀར་བོ་ཀེ་ཊ་ཡན་ཨིན་ནོག། ད་སེ་ཀེན་ཌ་རི་ནང་ཊར་ཤི་རི་ཀར་བོ་ཀེ་ཊ་ཡན་ནང་ཀ་སི་ཊེ་བལ་ཨིན་པིན། ཊར་ཤི་རི་ཀར་བོ་ཀེ་ཊ་ཡན། ཡུ་སི་ཊེ་བལ་སོང་པ་སང་ནེ་ཏེ་ནེ་ SN1 མགྱོགས་ས་རིག་སུའི་ནང་ཆ་ཅེ་ནོག། ཨི་ཀམ་པའུན་ཌ་བོའི་ནང་ཆ་ཅེ་ནོག་ཟེར་ཅེས། འོ་ཏུག་ཤེས་ང་ཏང་ཨེགས་པི་ལེན་ཅོ་ནོག།